እት ረዩም ወቀሩብ ነጋግም ተለፍዝዮን ኤረትርያ ታብዕ ለህሌኩም ሓይሳም ወሓይሳት መጣበለትና፣ አሰላሙ ዐለይኩም። ምን እሊ እንዴ አትሌና እግል ዮም ምሴት ዱሉይ ለሀለ አክባር እንቀድም እግልኩም። አክባር ለቀድም እግልኩም መሐመድ ጅምዐ መሐመድ ዑመር አና። ከአሰልፍ ለዐባይ አርእሱ። ደዋ ድድ አንፋስ እግል ንዋይማ እግል ልትሄብ ክምሰል ኢወጅብ ሸርሐ። ዲብ ባጼዕ ህድግ ዲብ አደቀቦት ከደማት እጅትማዕየት ገብአ። ሸሪከት ዐንበርበብ ፍዕል ወነዘር ለአድረሰቶም 74 ነፈር አድሐረት። እት ኬንያ ምስል ፍገሪት ሕርያን ረአሰት ለትጻበጠ ደግሽ ቀንጸ። አሜሪካ እግል ፖላንድ ሚሳይል ጥዉር እግል ተአዝበ ዲበ ዋፈቀት። ሳብማሪን አርጀንቲና ክምሰል ተርቀት ልትዋገም ህላ። ደዋ ድድ አንፋስ አዳም ሌጠ እንዴ ኢገብእ፣ ሐይዋን ወዘርእመ እምበል ቀራር ሰብ መቅደረት እግል ልትሄብ ክምሰል ኢወጅብ ዲብ ውዛረት ሐርስ መስኡል ፈረዕ ዓፍየት ሐይዋን ወአብቃል አሰይድ አፍወርቂ ምሕረተአብ ሐበረ። ሐኪም ለኢቀረረዩ ደዋ ድድ አንፋስ ዲብ ሐይዋናት ወአብቃል መሻክል ክምሰል ሰብብ እንዴ ሐበረ አሰይድ አፍወርቂ፣ እሊ ዲብ መንገፎ ሐይዋናት ልግበእ ወብቅል ዶር ዐቢ ለቡ ደዋ፣ እብ ሰበብ ኢራቴዕ መትነፋዕ ከህላት ዲብ ጠውር ልትርኤ ሰበት ሀላ፣ ዲብ መትነፍዖቱ መትደጋግ እግል ልግበእ አትፋቀደ። እብ ሰበብ ከህላት ድድ አንፋስ ዲብ አርዌሕ ወእቅትሳድ ለጀረ ደረር ዐቢ ሰበት ቱ፣ ውዛረት ዓፍየት ወሐርስ በራምጃት እንዴ ኤተናየ ሕበር ካድመ ክምሰል ሀላ እንዴ ሐበረ፣ ፈሀም መዋጥኒን እብ ዓመት ሐረስቶት ህዬ ፍንቱይ እንዴ አደቀቦት፣ ቅያስ ብቆት ድድ አንፋስ እግል ሀወኖት፣ ነዳፈት ወብዕድ ወራታት ሰርግሎት ወለልትርኤ ኢራቴዕ ግቡይ መትነፋዕ ሳይሖት ምነ መትሐሳር ዐቢ ህዩቦም ለሀላ ጋራት ክምሰልቶም ሸርሐ። እት ውዛረት ሐርስ መስኡል ፈረዕ ዓፍየት ሐይዋን ወአብቃል አሰይድ አፍወርቂ ምሕረተአብ እንዴ አትላ፣ ሰብ መቅደረት ዓፍየት ሐይዋን ወአብቃል ምስል ሰብ ንዋይ ወሐረስቶት ምን ቅሩብ ሰበት ሸቁ፣ ለልትሐዜ ደዋ ዲበ ለትሐዜ ወክድ ከአፎ ክምሰል ልትሀየብ ወድዎ ለሀለው አትፋዝዖት እግል አተላሌ ክምሰልቱ አከደ። እዳረት ምዴርየት ባጼዕ ወካይል ስካን ለመዲነት ከደማት እጅትማዕየት እግል ልደቀብ እግል ልግበእ ለቡ ወራታት እቱ ሀድገው። እተ ልቃእ ሸትል አድመኖት ነዳፈት መዲነት ዲብ ከደማት መዋሰላት ለሳድፍ ለሀለ መሻክል ወምነ ምን ቃኑን በረ ላተ አብያት ወመሻክሉ ምነ ተሀደገ ዲቦም ጋራት ክምሰልቶም ወኪል ኤሬና ሐበረ። ሙዲር ምዴርየት ባጼዕ አሰይድ ክዳነ ወልደስላሴ ዲብ ሀበያ ተውዴሕ፣ ዲብ መዲነት ለገብእ ወራታት ሸትል ለልትሐመድ ፍገሪት ክምሰል ትትረከብ ምኑ፣ እሊ ዲብ ሰብቅ መጽእ ለሀለ ለመሸትል እግል ልትሐፈዝ ወልትደቀብ ህዬ እዳረት መዲነት መባደረት ነስእ ክምሰል ህሌት እንዴ ሐበራ፣ ዲብ ግንራሪብ በሐር፣ ዕጨይ ሾሬ፣ ሸቲል ወዲብ ሒን ከረም እብ ማይ ለልትመላእ ሸዋሬዕ ሐል እግል ልግበእ እግሉ በርናምጅ ክምሰል ሀለ ሸርሐ። ብንየት በረ ምን ቃኑን ላቱ አብያት እበ ከስስ ህዬ አሰይድ ክዳኔ፣ እለ ዛሂረት እለ መሻክል ክቡድ ሰበት ቱ፣ ስካን ምነ እግል ትጅረ ለትቀድር ከሳር እግል ልትደገጎ አትፋቀደ። ምሽርከት ህዬ ነዳፈት መዲነት ባጼዕ እግል አድመኖት ወአክራይ ግማመት እግል ልትወሰክ፣ ምስተረሓት ሕበር ነዳፈት እግል ትግበእ ዲቡ፣ ዲብ ቀበት መዲነት ለሀለ መሻክል መዋሰላት መትሐሳር እግል ልትሀየብ አትፋቀደው። ዕጨይ ወንዋይ በልዑ ሰበት ሀለ ህዬነ ዐቅቢት እግል ትግበእ እግሉ እብ ድግማን አትፋቀደው። እት አቅሊም ምግብ ፍገሪት እምተሓን ሳምናይ ፈስል እግል ትዕቤ ዝያድ ካድም ክምሰል ለተሐዜ ናይለ ሐልፈት ሰነት ድራሰት ፍገሪት እግል ቀየሞት ዲብ ናይ ዮም ዓመት አው እት ዮም 16 ኖቨምበር ዲብ በግአ እጅትማዕ ሸርሐ። ሰበብ መደሃር ፍገሪት፣ አደጎት ምደረሲን፣ ተእሲር ተውዜዕ ምደረሲን፣ ደረሰ፣ ሰዳይት ለረክቦ እቡ አግቡይ ኢአጥፍሖት፣ ሕውነ መታብዐት ዋልዴን ወቅያብ ደረሰ ክምሰል ከምክም ተሐበረ። እተ እጅትማዕ ክል መድረሰት ወራታት ሸቅለ ወፍገሪተ ለከስስ ተቅሪር ሐቆ ለቀደመት ዲበ ሳድፍ ለሀለ አግደ መሐለኪት ወአግቡይ ባልሖቱ ህድግ ገብአ። መስኡል ፈሬዕ ውዛረት ተዕሊም አቅሊም ምግብ መምህር በላይ ሀብተጋብር ዲበ አስመዐ ከሊመት፣ ፍገሪት እምተሓን ሳምናይ ፈስል ትትደሀር ወትትወቀል ክምሰል ጸንሐት እንዴ ሐበረ፣ መዳርስ ምን ሕድ ተጃርብ ዲብ ልትባደሎ ዲበ መጽእ ለሀለ ወክድ መዳሊት ካፊ እግል ሊደ አትፋቀደ። እት ውዛረት ተዕሊም ሙዲር ዓም ፈሬዕ ተዕሊም ዓም አሰይድ ሙሰ ሕሴን ናይብ ህዬ፣ ተዕሊም አሳሲ እንዴ ኢልትደቀብ ዲብ ለዐል ፍገሪት ሰኔት እግል ትትረከብ ሰበት ኢትትቀደር እበ ትትደቀብ እግል ልትከደም እግሉ ትፋነ። ዐንበርበብ ሼር ካምፓኒ እብ አሳስ መቃይስ ሸሪከት ቶዮታ ናይ ጃፓን እብ ፍዕል ወነዘር ለአድረሰቶም 16 አንሳት ለልትረከበ ዲቦም 74 ቴክኒሻናት ወሕፍዘት ዐፍሽ ዲብ ዮም 17 ኖቨምበር አድሐረት። ለእብ መናህጅ ሸሪከት ቶዮታ ምን 67 እስክ 250 ሳዐት ለነስእ ተእሂል ሐምስ መጃላት ሽቅል በህለት ፈተሾት ወአሳነዮት ሞቶር፣ እዳረት መክዘን ወተውዜዕ ወባትላሜራ ወለበኮት ሕብር ለከምክም ቱ። ዳለት ለመድሐራት መመቅርሐይ ሸቅል ሸሪከት አሰይድ ግርማይ አብርሃ ዲበ አስመዐ ከሊመት፣ ዐንበርበብ ሼር ካምፓኒ ወኪል ናይላ ሰለስ ዐባይ ሸሪካት ጃፓን በህለት ቶዮታ፣ ያማሃ ወኮማታሱ ክምሰልታ፣ እለን ሸሪካት እለን ህዬ ፈርያተን ዋጅብ ናይ ግራ ዚቤ ከደማት እግል ልርከብ ለእሉ ባጽሕ ቴክኖሎጂ ወካይለን ሰበት ለሓልፋሁ መአሰሳቶም መትነፈዐይት እሊ በክት እሊ ጋብአት ክምሰል ህሌት አፍሀመ። ዐንበርበብ ሼር ካምፓኒ ምን ሰነት 1977 እብ መናሂጅ ናይላ ትወክለን ሸሪከት ለልትመራሕ መራክዝ ተእሂል እንደ አሰሰት አንፋረ ተእሂል ክምሰል ተህይብ ምስል ውዛረት ርዝቅ በሐር፣ ኩልየት ዕሉም ወቴክኖሎጂ በሐር ወአቅዋት በሐር ዲብ ትትዓወን ተእሂል ክምሰል ትነዝም እንደ ሐበረ ሰይድ ግርማይ፣ ለዲብ አርድ ልግበእ ወበሐር ርኩብ ለሀላ ናይ መካይን ቴክኖሎጂ እግል ኩሉ ለልትሐሰር ክፋል ምጅተማዕ ክሱት ክምሰል ቱ ሸርሐ። ወኪል ለአትደሐረው መሀንድሲን አው መሀንድስ አብርሃም ዳንኤል እብ ጀህቱ፣ ለትተሀየቦም ተእሂል ሽቅል ሕበር፣ ገናዐት ዘባይን ወደሐን አውለውየት ለለህይብ ክምሰልቱ እንደ ሐበረ፣ መሐገዝ አክትበት ጥዉር ሐል እግል ልግበእ እግሉ አትፋቀደ። እተ መናሰበት ዲብ ዐመልየት ተፍቲሽ ወአሳነዮት መካይን እብ ሰዳይት ኮምፒተር ብጽሕት ለህሌት ተጠውር ለለትአምር በርናምጅ ቀደመ። እት መዲነት ከረን ቅያስ ክራይ አብያት ሰከን ብሕተ እግል ልትቀየር ለፈግረ መምርሕ ለከስስ ተውዴሕ ዲብ ዮም 14 ኖቨምበር ተህበ። ሙዲር መዲነት ከረን አሰይድ ዘርእዝጊ ዳዊት ዲብ ክራይ አብያት ልትርኤ ለጸንሐ ቀላ ወዲብ ለአጅሮ ከልቆ ለሀላ ጨቀጥ እንደ ሸርሐ፣ ዐውል ክራይ ወዕላቀት ሰብ አብያት ወለልትካረው እግል ቀረሮት ወራቀቦት ዲበ ክምሰልሁመ ደራይብ ሕኩመት እብ ዋጅብ እግል ልትጀመዕ ለፈግረ መምርሕ ምህም ወወቅት ለጠልቦ ክምሰልቱ ሸርሐ። አሰይድ ዘርእዝጊ እንደ አትለ፣ እብ ሰበት ፈዓልያት ለመምርሕ ዐውል ዲብ ክል ወርሕ ለልትደፈዕ ክራይ፣ እትፋቅየት ክራይ ወተስጂላ፣ መታብዐት እተይ ደራይብ ሕኩመት፣ መክሐዳ ወአግቡይ ጽብጠታ ወቀደም እንደ ዐላ ለተርፈ ቀዋኒን እበ ከስስ አፍሀመ። ለውዛረት ሕኩማት አቃሊም ለፈግረ ሐዲስ መምርሕ ክራይ አብያት ብሕተ ወራታት እቅትሳድ መወጠይ እግል ዐዳገ ወሪም ምን ዐዳገ ቅርብ መአሰሳት ከደማት እጅትማዕየት ወጅንስ አብያት ዲብ ሕሳብ ለልአቴ ቱ። እሊ ክእነ ዲብ እንቱ፣ ዲብ ምዴርየት ስነይ ሐዲስ መምርሕ ክራይ አብያት ዲብ ፍዕል እግል ለውዓል ዶር ሸዐብ ወለከስሶም ጀሀት እግል ልዕቤ መመቅርሐይ እዳረት ምዴርየት አሰይድ ተስፋዝጊ ዑቅባዝጊ ሐበረ። ሰይድ ተስፋዝጊ እግል ምስል ስካን ወሸቃለ ሕኩመት ዲበ ወደዩ ልቃእ ቀላ ክራይ አብያት ዲብ መናበረት ለአጅርዮ ለሀላ ጨቀጥ ክምሰል ጸንሐ እንደ ሐበረ፣ እሊ እግል ልስኔ እብ ውዛረት ሕኩማት አቃሊም ለፈግረ መምርሕ ምን ሄለል ዲሰምበር እንደ አንበተ ዲብ ምዴርያት ዲብ ፍዕል ክምሰል ልውዕል ሸርሐ። መዳላይ ለለአጅሮ ወለለአትአጅሮ ዲብ ሰርገል መምርሕ ምህም ክምሰልቱ እንደ ሐበረ፣ ሰብ ውፋቅ ምነ መምርሕ በረ ናይ ኖሶም ውፋቅ ዶል ወዱ መስኡልየት ቃኑን እግል ልርፍዖ ክምሰልቶም አትአመረ። እተ ምዴርየት መስኡል መክተብ ክራይ አብያት አሰይድ ሀብተሚካኤል አብርሃም እብ ጀህቱ፣ ፈዓልየት ለመምርሕ ወእበ ክልኤ ለጀሀት እግል ልትየመም ለቡ እትፋቅያት ለከስስ ተውዴሕ ሐቆ ለሀበ፣ እት መዲነት ስነይ ለሀለ አብያት ሰከን ምን መንጠቀት 4 እስክ መንጠቀት 10 ይሙም ክምሰል ሀለ አፍሀመ። ሙሽተርከት እብ ጀህቶም፣ ፈዓልያት ለእትፋቅየት እብ አንወካይ ልትአከወ ክምሰል ጸንሐው እንደ ሸርሐው፣ መዓወነቶም ክምሰል ለአዘይዶ ህዬ አመርደው። ሓይሳም ወሓይሳት መጣብላትና ለእግል ልታበል ዐልኩም አክባር ዐድ ቱ፣ ሐቆ ለሐጫር መትዐደይት ዲብ አክባር ካርጅ መታብዐትኩም እንሴ። መርሐባ ብኩም። እት ኬንያ ዲብ ዮም 14 ኖቨምበር ፍግሪት ሕርያን ረአሰት ምስል ለገይስ ደግሽ ክምሰል ቀንጸ ዒማታት አክባር ምን ለባካት ሐበረ። ለደግሽ መኢደት ሜርሐ ሕዝብ መትቃወመት ራይለ ኦዴንጋ ዲብ ሸዋሬዕ መዲነት ናይሮቢ እንደ ፈግረው አሴራ ሰላም ወዱ ዲበ ለዐለው ኢነት ተ። እበ ፍንጌ መሴረት ወአንፋር ፖሊስ ለገብአ ደግሽ ምን ለውሕድ ሰለስ ነፈር ክምሰል ቀተለው ወብዝሓም ክምሰል ጃርሐው ዲብ ልሸራሕ ዲብ ማል ከሳር ክምሰል ጀሬት መትአመረ። ልክን ዲብ እንቱ፣ ራይለ ኦዴንጋ አሴራር መቃወመት ንዙመ ክምሰል ሀላ መተቅብለት ዲብ ለሐብር መሻክል ዐስከርየት ወሲያሰት ለዐድ እግል ሊዚድ ክምሰል ቀድር መሐብረው። ዲብ ሐልፈ ወሬሕ እግል ካልአይት ኢነቱ ዲብ በገዕ ሕርያን ረአሰት ለተዐወተ ርኢስ ኡሁሩ ኬንያታ ለትመጽእ ዮም 28 ኖቨምበር ቀሰም እግል ልክረብ በርናምጅ ክምሰል ሀለ ተቃሪር ዲብ ለሐብሮ፣ መትቃወመት እግል ዐንቀፎቱ ብጉሳም ክምሰል ሀለው አፍሀመው። እት ኬንያ ሰነት 2007 ሐቆ ለገዕ ሕርያን ረአሰት እበ ቀንጸ ደግሽ አርወሐት ብዝሓም አንፋር ክምሰል ፈኔት ልዘከር። አሜሪካ እግል ፖላንድ ዝያድ 10 ቢልዮን ዶላር ለዐውሉ ሕገ ሚሳይላት ጥውር እግል ተአዝበ ዲበ ክምሰልቱ ሐበረት። መጅልስ አሜሪካ ለናይ ዚበ ስታት ዲበ መጽእ ወቅት ቅሩብ እግል ልፍሩሞ እቱ መስኢት ክምሰል ሀላ ፔንታጎን ዲብ ለሐብሮ፣ ሀደፍ ለፌርመት መቅደረት ዐስከርየት ፖላንድ አደቀቦት ክምሰልቱ አፍሀመው። እምበል ራዳር ለከምክም ሚሳይል ምን ሩስያ እግል ልምጸእ ለቀድር ዐዳዋት እግል ልዳፍዕ ለሰዴ ክምሰልቱ ለሰብ ሰልጠት አተምረው። ፖላንድ ሕገ ሚሳይል ዲብ አርደን እግል ልውተዳ ምና ሰማሕያ ድወል ኔቶ ክምሰልተ ዲብ ልትአመር እብ ሰበቡ ምን ሩስያ መቃወመት ትርድት ሳድፋ ክምሰል ህሌት ተቃሪር ሸርሖ። እሊ ክኒዲንቱ እግል ዝቤለ ሕገ ሚሳይል ለፈግረ በርናምጅ ዲብ መንጠቀት ባልቲክ ለሀላ አከይ መቅርሕ እግል ልኬልሞ ክምሰል ቀድርመ መሐልሊን ሸርሖ። አሜሪካ እግል አንፋር ድወል ኔቶ ዲብ ትሰሌሕ ሰበብ መሻክል ዲብለ ባካት ሩስያ ለሀላ ድወል ጋብአት ክምሰል ህሌትመ ልትሀደግ። ናይ አርጀንቲነ ክምሰልተ ለሸርሐ ሳብማሪን ሐርብ ዲብ ግብለታይ ክፋል ማየ ለዐድ ምክራየ ሰበት ቀዌት ዲበ ለዐለው 14 ነፈር ማይታም እግል ልግበኦ ክምሰል ቀድሮ ተሐበረ። ለሳብማሪን ማለ 17 ኖቨምበር እትሳል ሐቆለ በትከት እስክ አዜ ከበረ ክምሰል አለበ አው ከበረ ክምሰል ሰተረ ሀይአት መንገፎ ለዐድ ሸርሐት። ምናተ ገሌ ጀሃት ለሳብማሪን ታርቀት እግል ትግባእ ክምሰል ቀድር እንዴ ሐበረው፣ ዲብ ሐን በሐር ወራታት ተፍቲሽ እግል ልግባእ አማውር ሑሉፋም ህለው። ሐሳም ወሐሳም ጣውላትና እግል ዮም ምሴ ዱሉይ ለሀለ አክባር ዲለ ተመ። ሰላመት ንትረኤ።